ନମସ୍କାର, ଆଏଜ୍ ବନାମା ପଖାଲ୍ ଥି ଖାଇବାର୍ ଲାଗି ଆଲୁ ମୁନଗା ଖଡ଼ା ଭଜା। ଆଉ ଇ ଲେଖେ ଭାଜିଥିଲେ ପଖାଲ୍ ଥି ବହୁତ ଭଲ୍ ଲାଗିଥିସି। ଆଉ ଏଖେନ୍ ତ ମୁନଗା ଖଡ଼ା ସିଜନ୍ ଆଏ, ଏଖେନ୍ ବି ଆଛେ, ମାନେ ବହୁତ ଶସ୍ତାରେ ବି ମିଲୁଛେ। ତ କେନ୍ତା ବନାମା ଆଲୁ ମୁନଗା ଖଡ଼ା ଭଜାଟା, ଭିଡିଓଟା ମୂଲ୍ ନୁ ଶେଷ ଯାକର ଦେଖମା। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓଟା ବିନା ସ୍କିପ୍ କରି କରି ମୂଲ୍ ନୁ ଶେଷ ଯାକର ଦେଖବେ। ଆଗଦି ଦେଖମା କେନ୍ତା ବନାମା ଯେ ଆଲୁ ମୁନଗା ଖଡ଼ା ଭଜା ଆଉ କେନ୍ କେନ୍ଟା ନେମା ପଖାଲ୍ ସଙ୍ଗେ, ଯେନ୍ଟା କି ବହୁତ ଭଲ୍ ଲାଗିଥିସି। ଆଉ ଏଖେନ୍ ବହୁତ ମାନେ ଗରମ ବି ଲାଗଲାନ, ଏଖେନ୍ ପଖାଲ୍ ବି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଆଗଦି ଦେଖମା ଭିଡିଓଟା। ତ ଇଠାନେ ଆଛେ ମୁନଗା ଖଡ଼ା, ପୁରା ସରୁ ସରୁ ବଢ଼ିଆ ଆଛେ। ଆଉ ଆଲୁ ଆଛେ, ଇଠାନେ ଦେଶୀ ଆଲୁ, ଏଇଟା ନୂଆ ନୂଆ ଆଲୁ। ତ ଇଟା ଫାର୍ଷ୍ଟ ଆମେ କାଟିଦେମା ମୁନଗା ଖଡ଼ା, ଇଏର ଛାଲିଟା ନିଛିଦେମା। ଆର୍ ଛାଲିଟା ହେଲେ ବହୁତ ବଢ଼ିଆ ସେ ଛାଣି ଯାଉଛେ, କଇଁଲି କଇଁଲି ଆଛେ। ଇ ଲେଖେ ଛାଲି ଗରା ଛଣେଇ ଦେମା। ଏଖାନେ ମୁନଗା ଖଡ଼ାଟା ସବୁ କଟା ହେଇଯାଇଛେ ପୁରା ଭଲସେ, ଆଉ ନିଛା ବି ହେଇଯାଇଛେ। ତ ଏଖାନେ ଆଲୁ କାଟମା। ଆଲୁଟା ଏଖାନେ ମୁଇଁ ଫାଲ୍ ଫାଲ୍ କରି କରି ଦେଇ ଦଉଛେଁ, ଆଉ ପଛେ ତାର ଛାଲି ନିଛମା। ଏକା ସଙ୍ଗେ ସିଝେଇ ଦେମା ଆଲୁ ଆଉ ମୁନଗା ଖଡ଼ାଟା। ତ ଆଲୁ ମୁନଗା ଖଡ଼ାଟା ଭଲସେ ଧୁଇଦେମା। ଆଉ ଏଠାନେ ଗ୍ୟାସ୍ ଉପରେ ପାଏନ୍ ମଢ଼ାଲା ଅଛେ କରେଇଥି। ତ ପାନି ଥି ଦେଇଦେମା। ନୁନ୍ ଦେଇଦେମା। ଢାପିଦେମା ଆଉ ଭଲସେ ସିଝବାର୍ ଲାଗି ଦେମା ଆଲୁ ଆଉ ମୁନଗା ଖଡ଼ାଟା। ଖଡ଼ାଟା ସିଝି ଯାଇଛେ ପୁରା ଭଲସେ, ଆଉ ଆଲୁଟା ବି ସିଝି ଯାଇଛେ, ବେଦି ହେଇଯାଉଛେ। ତ ଏଇଟା ଏଖେନ୍ ଢାଲି ଦେମା। ଆଉ ପାଏନ୍ଟା ଝରବାର୍ ଲାଗି ଦେମା, ଆଉ ଥଣ୍ଡା ହେବାର୍ ଲାଗି ଦେମା। ଥଣ୍ଡା ହେଇଗଲେ ଆଲୁର ଛାଲିଟା ନିଛି ଦେମା। ତ ଆଲୁ ମୁନଗା ଖଡ଼ା ଭଜା ବନାବାର୍ ଲାଗି ଇଠାନେ ଆଛେ, ଲେସୁନ୍ ଆଛେ 10-12 କଲି, ଜିରା 1 ଚାମୁଚ, ସରସୋ 1 ଚାମୁଚ ଆଉ ଧନିଆ 1 ଚାମୁଚ ଆଛେ। ଆଉ ଇଠାନେ ଦେଇଦେମା ମର୍ଚି ପାଞ୍ଚଟା, ଶୁଖା ମର୍ଚି, ଆଉ ଏକା ସଙ୍ଗେ ମିଶେଇକରି ବାଟିଦେମା। ତ ଆଲୁ ମୁନଗା ଖଡ଼ାଟା ଥଣ୍ଡା ହେଇଯାଇଛେ, ତ ଆଲୁର ଛାଲି ଗୁରା ନିଛି ଦେମା। ଆଉ ଆଲୁଟା ଟିକେ ଫାଲ୍ ଫାଲ୍ ଆଉ ଥରେ ଥରେ ଇ ଲେଖେ ଏନ୍ତା କରିଦେମା ଆଉ କାଟିଦେମା। ଏଠାନେ କରେଇ ମଡ଼ାଲା ଅଛେ, କରେଇଟା ତପବାର୍ ଲାଗି ଦେମା। କରେଇ ତପି ଯାଇଛେ, ତ ତେଲ୍ ଦେଇଦେମା ଏଠାନେ। ସରସୋ 1 ଚାମୁଚ ଦେଇଦେମା। ସରସୋ ତ ଏଠାନେ ଫୁଟି ଯାଇଛେ ସରସୋଟା, ତ ଆଲୁ ଆଉ ମୁନଗା ଖଡ଼ାଟା ଦେଇଦେମା। ଘାଣ୍ଟି ଦେମା। ହଲ୍ଦି ପାଉଡର ଦେଇଦେମା। ଟେଷ୍ଟ ଅନୁସାରେ ନୁନ୍ ଦେଇଦେମା। ହେଇଥିଲା ମସଲାଟା ଦେଇଦେମା। ଏନେ ପାନି ଟିକେ ଭିତରେ ଦେଇକରି ଜାରଟା ଧୋଇଦେମା ଆଉ ପାନିଟା ଦେଇଦେମା ଏଥି। ମସଲା ପାନିଟା ଦେଇଦେମା। ଆଉ ଆଲୁ ଆଉ ମୁନଗା ଖଡ଼ାଟା ମସଲା ସାଙ୍ଗେ ଭଲସେ ମିଶେଇଦେମା। ଏଠାନେ ଏଖେନ୍ ଢାପି ଦେମା ଆଉ ଭଲସେ ଭଜେଇ ହେବାର୍ ଲାଗି ଦେମା। ଗ୍ୟାସ୍ର ଫ୍ଲେମ୍ଟା ଲୋ ଟୁ ମିଡିୟମ୍ କରିକରି ଆଲୁ ଆଉ ମୁନଗା ଖଡ଼ାଟା, ଆଲୁ ଇଏ କରାଇ ସବୁ ପୁରା ମାନେ ଗୋଲ୍ଡେନ୍ ବ୍ରାଉନ୍ ହେବା ଯାକର ଭଲସେ ପୁରା ଭାଜମା। ଏନ୍ତା ଫେଲେଇ ଦେମା ଆଉ ମଝି ମଝିଥି ଘାଣ୍ଟୁଥିମା ଆଉ ଭଜେଇ ହେବାର୍ ଲାଗି ଦେମା। ଆଲୁ ଆଉ ମୁନଗା ଖଡ଼ାଟା ଭଲସେ ପୁରା ଭୁଜି ହେଇଯାଇଛେ, ପୁରା ଦେଖି ପାରୁଥିବେ, ଟିକେ ଟିକେ ବ୍ରାଉନ୍ ବ୍ରାଉନ୍ ବି ଆଲୁଟା ହେଇଯାଇଛେ। ତ ଏନ୍ତା ହେଲେ ହିଁ ଭଲ୍ ଲାଗ୍ସି। ତ ଆଲୁ ମୁନଗା ଖଡ଼ା ତ ମାନେ ପ୍ରାୟ ବନେଇଥିସନ୍ କି ଇଏ କରିଥିସନ୍, ତ ଏଖେନ୍ ମୁନଗା ଖଡ଼ା ବି ମିଲିଥିସି। ଆଉ ମୁନଗା ଖଡ଼ାଟା ଗୁଟେ ମାନେ ପୁରା ଆଇରନ୍ ପ୍ରୋଟିନ୍‌ରେ ଭରପୁର ଏ। ତ ଆନି ଦେଖବେ ଆଉ ଇ ଲେଖେ ଥରେ ବନେଇ ଦେଖବେ। ଆଉ ରେସିପିଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜନାବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନିହା କରନ୍ ତ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଫେସବୁକ୍ ପେଜ୍‌ରେ ଦେଖୁଥିବେ ହେଲେ ପେଜ୍‌ଟା ଫଲୋ କରିଦେବେ। ତ ଆଜିର ଲାଗି thank you, bye bye.